ସମସ୍ତ ଚାଷୀ ଭାଇମାନକେ ଜୁହାର ଓ ଆପଣମାନଙ୍କର ଲାଗି ଆଜି ବହୁତ ବଢ଼ିଆ ଭିଡିଓଟେ ଯେନ୍ଟାକି ଆନିକରି ଆସିଛେଁ। ଏଇଟା ଯେନ୍ଟାକି ମାଛ୍ ଚାଷ ଓ ମାଛ୍ ଚାଷ ବିଷୟରେ ଯେନ୍ଟାକି ଆପଣମାନେ ଜାଣିପାରବେ। ଓ ଦାନା ଆପଣମାନେ ଯଦି ବନାବାକେ ଚାହୁଁଛନ୍, ଯଦି ଆପଣମାନେ ଯଦି ପୋଖରୀ ରଖିଛନ୍ ଓ ପୋଖରୀ ଯଦି ମାଛ୍ ଚାଷ କରୁଛନ୍, ମାଛ୍ ଚାଷ ଗୁଟେ ଏନ୍ତା ଚାଷ ଯେ ଯେନ୍ଟାକି ଚାଷୀ ଭାଇମାନେ ବହୁତ ଲାଭଦାୟକ ଚାଷ ଓ ବହୁତ ଲାଭ ଯେନ୍ଟାକି ମିଲସି। ଓ ଯଦି ଆପଣଙ୍କର ପାଖେ ଯଦି ଛୋଟ ପୋଖରୀ ଅଛେ ବା ଛୋଟ ବନ୍ଧ ଅଛେ କିମ୍ବା ବଡ଼ ବନ୍ଧ ବି ଅଛେ, ଯଦି ଆପଣମାନେ ମାଛ୍ ଚାଷ କରୁଛନ୍, ଯେନ୍ଟାକି ଦାନା କେନ୍ତା କରି ତିଆରି କରମୁ ବୋଲି ଭାବୁଛନ୍, ମାଛ୍ ଦାନା ଓ ମାଛର ଖାଦ୍ୟ ଯେନ୍ଟାକି ତିଆରି କରବାର୍ ଲାଗି ଆପଣମାନେ ଯେନ୍ଟା ଚାହୁଁଛନ୍ ବୋଲେ ସେଟା ଆପଣମାନେ ଯେନ୍ଟାକି ତିଆରି କରିପାରବେ ଆମର ଏଇ ଭିଡିଓ ମାଧ୍ୟମରେ। ଯେନ୍ଟାକି ଆପଣମାନେ ଦେଖିପାରୁଥିବେ, ଏଇଟା ଯେନ୍ଟାକି ଆମର ପୋଖରୀ ଅଛେ ଓ ଆମର ପୋଖରୀରେ ଯେନ୍ଟାକି ଆମେ ଯେନ୍ଟାକି ଜାଆଁଲା ଆନି ଯାଇଥିନୁ ଓ ଜାଆଁଲା ଆନି ସାରଲା ପରେ ଏବେ ଆମର ପୋଖରୀରେ ଯେନ୍ଟାକି ଆମେ ଯେନ୍ଟାକି ଛାଡ଼ମୁ। ଓ ଆପଣମାନେ ଦେଖିପାରବେ ଓ ଆମେ ଯେନ୍ଟାକି ଜାଆଁଲା ତିଆରି କରି ଆପଣମାନକେ ଦେଖାମୁ ଯେ ଆପଣମାନେ ଆପଣମାନଙ୍କର ପୋଖରୀରେ କମ୍ ଖର୍ଚ୍ଚାରେ କିମ୍ବା କମ୍ ଟଙ୍କାରେ ଆପଣମାନେ କେନ୍ତା କରି ଦାନା ଯେନ୍ଟାକି ତିଆରି କରିପାରବେ ଓ ଖାଦ୍ୟ କେନ୍ତା କରି ଆପଣମାନେ ତିଆରି କରିପାରବେ ଓ ଆପଣଙ୍କର ଜାଆଁଲାକେ କିମ୍ବା ଆପଣଙ୍କର ମାଛକେ ଯେନ୍ଟାକି ଦେଇପାରବେ। ମାଛ୍ ଦାନା ଆପଣମାନେ କେନ୍ତା କରି ତିଆରି କରିପାରବେ ଓ ସେ ଭିତରେ କାଁ କାଁ ସାମାନ ଲାଗ୍ବା, ସବୁ କିଛି ଇ ଭିଡିଓ ମାଧ୍ୟମରେ ଯେନ୍ଟା ଜାଣିପାରବେ। ଦେଖୁନ୍, ଯେନ୍ଟାକି ମାଛ୍ ଦାନା କେତେ ପ୍ରକାରର ପ୍ରକୃତ ଖାଦ୍ୟ, ଯେନ୍ଟାକି ମାଛ୍ ଦାନା ଯେନ୍ଟାକି ଭାଇମାନେ, ଚାଷୀ ଭାଇମାନେ, ଯେନ୍ଟାକି ମାଛ୍ ଦାନାର ଦୁଇ ପ୍ରକାର, ଯେନ୍ଟାକି ବଜାରରେ ଯେନ୍ଟା ମିଲୁଛେ ସେଟା ଗୁଟେ ଏକ ପ୍ରକାର ମାଛ୍ ଦାନା ଓ ଯେନ୍ଟା ଆପଣମାନେ ଯେନ୍ଟାକି ହାତେ ତିଆରି କରିପାରବେ, ଯେନ୍ଟା ନିଜର ଘରେ ଯେନ୍ଟା ତିଆରି କରିପାରବେ, ସେଟା ଗୁଟେ। ଯେନ୍ଟାକି ମାଛ୍ ଦାନା ଦୁଇ ପ୍ରକାର ଯେନ୍ଟାକି ମିଲୁଛେ। ଓ ଯଦି ଘର ତିଆରି ଖାଦ୍ୟ ବ୍ୟବହାର କରାଯାଏ, ତେବେ ଦାନାର ଖର୍ଚ୍ଚକୁ କମ୍ କରାଯାଇ ପାରିବ। ଯେକୌଣସି ଦାନାରେ ହେଉଥିବାରେ ପାଞ୍ଚଟି ଉତ୍ପାଦନ ରହିବା ନିହାତି ଆବଶ୍ୟକ ଅଟେ, ଯଥା ପୁଷ୍ଟିସାର, ସ୍ୱେତସାର ଓ ଚର୍ବି, ଖଣିଜ ଲବଣ ଓ ଖାଦ୍ୟସାର ଓ ଭିଟାମିନ୍ ଓ ଫାଟ ଦର ବା ଅନୁଯାୟୀ ବଜାରରୁ କିଣି ବ୍ୟବହାର କରାଯାଇପାରିବ। ଯେନ୍ଟାକି ଆପଣମାନେ ଜାଣିପାରିଥିବେ, ଯଦି ଆପଣମାନେ ଯେନ୍ଟାକି ଘରେ ଦାନା ତିଆରି କରୁଛନ୍, ଇ ଭିତରେ ଯେନ୍ଟାକି ପାଞ୍ଚଟା ଜିନିଷ୍ ଯେନ୍ଟାକି ରହିବା କଥା, ସେ ଭିତରେ ପୁଷ୍ଟିସାର, ସ୍ୱେତସାର ବା ଚର୍ବି ଓ ଖଣିଜ ଲବଣ ଓ ଖାଦ୍ୟ ସାର ଓ ଭିଟାମିନ୍ ବା ଫାଟ ଦରକାର। ଯେନ୍ ଇ ଭିତରେ ପାଞ୍ଚଟା ଜିନିଷ୍ ଯେନ୍ଟାକି ଦରକାର ଓ ସେ ଭିତରେ ଦେଖୁନ୍ ଯେନ୍ଟାକି କରାଯାଇ ପାରିବ। ଓ ପ୍ରୋଟିନ୍ ପାଇଁ ସୋରିଷ ପିଡ଼ିଆ, ଯେନ୍ଟାକି ଆପଣମାନେ ପ୍ରୋଟିନ୍ ଲାଗି ବା କିମ୍ବା ଭିଟାମିନ୍ ଲାଗି ସୋରିଷ ପିଡ଼ିଆ ଯେନ୍ଟାକି ବ୍ୟବହାର କରିପାରବେ, ବା ବାଦାମ ପିଡ଼ିଆ ବା ସୋୟାବିନ୍ ପିଡ଼ିଆ ବା କାର୍ବୋହାଇଡ୍ରେଟ୍ ପାଇଁ କୁଣ୍ଡା ଓ ଫାଟ ପାଇଁ ସୋରିଷ ତେଲ ବ୍ୟବହାର କରାଯାଇ ପାରିବ। ଯେନ୍ଟାକି ଆପଣମାନେ ଇ ଜାଗାରେ ଆପଣମାନେ ସାଫ ସାଫ ଲେଖା ହେଇଛେ, ଜାଣିପାରୁଥିବେ, ଯେନ୍ଟାକି ସୋରିଷ ପିଡ଼ିଆ, ଚିନାବାଦାମ ପିଡ଼ିଆ ବା ସୋୟାବିନ୍ ପିଡ଼ିଆ ଯେନ୍ଟାକି ଆପଣମାନେ ଇ ଭିତରେ ବ୍ୟବହାର କରିପାରବେ। ମାଛ ଦାନା ତିଆରି କଲା ବେଲେ ଗୋଟିଏ ଜିନିଷ ଧ୍ୟାନରେ ରଖିବେ କି ଯଦି ଆପଣ ବାଦାମ ପିଡ଼ିଆ ବ୍ୟବହାର କରୁଛନ୍ତି, ତାହେଲେ ବାଦାମ ପିଡ଼ିଆ ଓ କୁଣାର ମାତ୍ରା ସମାନ ହେବା ଦରକାର। ଆଉ ଯଦି ସୋରିଷ ପିଡ଼ିଆ ବ୍ୟବହାର କରନ୍ତି, ତେବେ ପିଡ଼ିଆର ଭାଗ ଅଧିକ ଓ କୁଣ୍ଡାର ଭାଗ କମ୍ ରହିବା ଦରକାର। ଆଉ ଯଦି ସୋରିଷ ପିଡ଼ିଆ ବ୍ୟବହାର କରନ୍ତି, ତେବେ ପିଡ଼ିଆର ଭାଗ ଅଧିକ ଓ କୁଣ୍ଡାର ଭାଗ କମ୍ ରହିବ ଓ ଭିଟାମିନ୍ ଓ ମିନେରାଲ ଶତକଡ଼ା 2 ଭାଗରୁ କମ୍ ରହିବା ଦରକାର। ରୋହି, ଭାକୁର ଓ ମିରିକାଲ ଆଦି ମାଛ ସବୁ ପ୍ରକାରର ଖାଦ୍ୟ ଖାଆନ୍ତି ଓ ଫାଇଟୋପ୍ଲାଙ୍କଟନ୍ ଖାଇବା ପାଇଁ ବେଶୀ ପସନ୍ଦ କରନ୍ତି। ଏହି ମାଛମାନଙ୍କୁ ଆମେ ଘର ତିଆରି ଖାଦ୍ୟ 70 ବା 80 ଶତକଡ଼ା ଦେଇପାରିବା। ଛୋଟ ମାଛ ଯାଆଁଳାମାନଙ୍କୁ ଅଧିକ ପ୍ରୋଟିନ୍ 50% ଶତକଡ଼ାରୁ ଅବଧି ଦରକାର ହୋଇଥାଏ। ତେଣୁ ଦାନାରେ ସୋରିଷ ପିଡ଼ିଆ ବ୍ୟବହାର କରାଯାଇପାରିବ ଓ ଆଙ୍ଗୁଲିଆ ମାଛ ଯାଆଁଳା ପାଇଁ ବାଦାମ ପିଡ଼ିଆ ବା ବାର୍ଷିକିଆ ଯାଆଁଳା ପାଇଁ ସୋରିଷ ପିଡ଼ିଆ ବ୍ୟବହାର କରାଯାଇପାରିବ। ଆପଣମାନେ ଯେନ୍ଟାକି 10 କିଲୋଗ୍ରାମର ଯେନ୍ଟା ଖାଦ୍ୟ କେନ୍ତା କରି ଆପଣମାନେ ତିଆରି କରିପାରବେ, ସେଇ ହିସାବେ ଯେନ୍ଟାକି ମୁଇଁ ଆପଣମାନକେ ଯେନ୍ଟାକି କହେମି। ଓ 3 କିଲୋଗ୍ରାମ ସୋରିଷ ପିଡ଼ିଆରେ ପାଣି ମିଶାଇ ଗୋଟେ ରାତିରେ ଏକ ହାଣ୍ଡିରେ ରଖନ୍ତୁ, ଯେନ୍ଟାକି ଆପଣମାନେ 3 କେଜି ଯେନ୍ଟାକି ସୋରିଷ ପିଡ଼ିଆ ଯେନ୍ଟା ରଖିପାରବେ। ତାପରେ ପର ଦିନ ସକାଲେ ସେଥିରେ ଭାତ, କୁଣ୍ଡା ଓ ଯେନ୍ଟାକି ଆମର ମକା ଗୁଣ୍ଡ ମିଶାଇ ମିକ୍ସଚର, ସୋରିଷ ତେଲ ଆଦି ସବୁକୁ ମିଶାଇ ଭଲ ଭାବରେ ଗୋଳାଇ ମିଶାଇ ଦିଅନ୍ତୁ ଓ ମିଶାଇ ସାରିଲା ପରେ ଅଖା ବସ୍ତାରେ ଭର୍ତ୍ତି କରି ପୋଖରୀର ଚାରିପାର୍ଶ୍ୱରେ ଖୁଣ୍ଟା ପୋତି ପାଣି ଭିତରେ ଝୁଲେଇ ରଖନ୍ତୁ। ଅଖା ବସ୍ତାର ତଳ ଭାଗରେ ପ୍ରତି ପାର୍ଶ୍ୱରେ ଚାରିରୁ ପାଞ୍ଚଟି ଛୋଟ ଛୋଟ କଣା 1 ଇଞ୍ଚ ଓସାର ତିଆରି କରନ୍ତୁ ଓ ଯାହାଦ୍ୱାରା ମାଛମାନେ କଣା ଭିତରେ ମୁହଁ ଲଗାଇ ଖାଦ୍ୟ ଖାଇପାରିବେ। ଅଖା ବସ୍ତାରୁ ଖାଦ୍ୟ ସାରିଲା ପରେ ପୁଣି ସେଥିରେ ଖାଦ୍ୟ ଭରନ୍ତୁ। ପ୍ରତି ଅଖା ବସ୍ତାରେ 6ରୁ 8 କିଲୋ ଦାନା ରଖନ୍ତୁ। ଦାନା ଦେବାର ପ୍ରତି 2 ଘଣ୍ଟାରୁ 3 ଘଣ୍ଟା ପରେ ଅଖା ବସ୍ତା ଗୁଡ଼ିକ ଭଲ ଭାବରେ ଯାଞ୍ଚ କରି ନିଅନ୍ତୁ। ଯଦି ଖାଦ୍ୟ ଭରି ଯାଇଥାଏ, ତେବେ ଦିନ ଅଳ୍ପ ଦାନା ଦିଅନ୍ତୁ। ଯାହା ଦିଆଯାଇଥିବା ସ୍ଥାନରେ ପ୍ରତି 15 ଦିନରେ ଥରେ ଚୂନ ପ୍ରୟୋଗ କରନ୍ତୁ। ଯେନ୍ଟାକି ଆପଣମାନେ ଯଦି ପୋଖରୀରେ ଦାନା ଦଉଛନ୍, ଦାନା ଦେଇ ସାରିଲା ପରେ ପୋଖରୀରେ ଆପଣମାନେ ଚୂନ ଡାଲି, ଆପଣମାନେ ଯେନ୍ଟାକି 15 ଦିନେ ଥରେ ଯେନ୍ଟାକି ଚୂନ ପ୍ରୟୋଗ କରିପାରବେ। ଓ ମାଛ ଯେନ୍ଟାକି ଆପଣମାନେ ଯଦି ଛାଡ଼ିଛନ୍, ଯେନ୍ଟାକି 2ରୁ 3 ମାସ ହେଇସାରିଲା ପରେ ଯେନ୍ଟାକି ପାହାରେ ଦୁଇ ପାର ଯେନ୍ଟାକି ଜାଲରେ ଟାଣି ନେବେ, ଯେନ୍ଟାକି ମାଛ ଭିରକି ଯାଇ ସାରିଲା ପରେ ଯେନ୍ଟାକି ମାଛ ବଢ଼ବାର ଷ୍ଟାର୍ଟ ହେଇଯାଏସନ୍। ଓ ଦେଖୁନ୍, ଯେନ୍ଟାକି ଆପଣମାନେ କେନ୍ ହିସାବେ ଦେବେ, ଯେନ୍ଟା ପକାବେ, ସେ ହିସାବେ ଯେନ୍ଟାକି ଆପଣମାନକେ ମୁଇଁ ଦେଖା ହେଲା। ଓ ଆପଣମାନେ ତାର ରେଟ୍ କାଣା ଲାଗ୍ବା ଓ କେତେ ଟଙ୍କା କମ୍ ଖର୍ଚ୍ଚରେ ଯେନ୍ଟା କାଣା ତିଆରି ହେବା, ଯେନ୍ଟାକି ଆପଣମାନେ ଜାଣିପାରବେ। ଦେଖୁନ୍, ଯେନ୍ଟା ସୋରିଷ ପିଡ଼ିଆ 3 କେଜି କି ଆପଣମାନେ ଯେନ୍ଟାକି 100 ଟଙ୍କା ପଡ଼ବା, କୁଣ୍ଡା ଗୁଣ୍ଡ ଯେନ୍ଟାକି 2 କେଜି କି ଆପଣମାନକେ 15 ଟଙ୍କା ପଡ଼ବା, ମିନେରାଲ ମିକ୍ସ ଯେନ୍ଟାକି 200 ଗ୍ରାମ କି ଆପଣମାନକେ 15 ଟଙ୍କା, ଓ ମକା ଗୁଣ୍ଡ ଯେନ୍ଟାକି 1 କେଜି କି ଆପଣମାନକେ 25 ଟଙ୍କା ପଡ଼ବା, ଓ ଭାତ 600 ଗ୍ରାମ କେ ଯେନ୍ଟା 5 ଟଙ୍କା, ସୋରିଷ ତେଲ ଯେନ୍ଟାକି 100 ମିଲିଗ୍ରାମ କେ ଆପଣମାନକେ 20 ଟଙ୍କା ପଡ଼ବା, ଲୁଣ 100 ଗ୍ରାମ କେ 2 ଟଙ୍କା, ପାଣି 3 ଲିଟର, ସମୁଦାୟ ଯେନ୍ଟାକି 10 କେଜିର ଯଦି ଆପଣମାନେ ତିଆରି କରବେ ବୋଇଲେ ଆପଣମାନକେ 182 ଟଙ୍କା ଯେନ୍ଟାକି ଖର୍ଚ୍ଚା ହେବା। ଓ ଆପଣମାନେ ଇ ହିସାବେ ଯେନ୍ଟାକି ତିଆରି କରିପାରବେ। ଯଦି ଆମର ଚ୍ୟାନେଲ୍କେ ନୂଆ କରି ଆସିଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବା।